ပြည်သူပရိသတ်တော် အားလုံး သာလီစွပါ။ အကျွန်တော် Arakan Princess Media က 2025 ခုနှစ် အောက်တိုဘာ 16 ရက် ကြာသပတေးနေ့ ညစဉ်ဘက် သတင်း ထုတ်လွှင့်မှု အစီအစဉ်က ပြန်လည် ကြိုဆိုပါရေ။ ဒေနေ့ ညစဉ်ဘက် သတင်း အစီအစဉ်တိကို အကျွန် မျိုးမြင့်နှင့်အတူ ကျွန်တော် ထွန်းစံတို့က ပြောပြ ပေးလိုက်ပါစို့။ ဟုတ်ပါရေ။ ဒေနေ့ ညစဉ်ဘက် နားထောင်ကြရဖို့ ပြည်တွင်း သတင်းတိကတော့ခါ အာရက္ခတပ်တော်နှင့် စကမ နယ်မြေ လေးခု ထက်မနည်းမှာ တိုက်ပွဲ ဖြစ်ပွားလို့ ဟိနေပါရေ။ မောင်တောမှာ စစ်ကျန် ဗုံးသီးတစ်လုံး ပေါက်ကွဲမှု ဖြစ်စဉ်အတွင်း ဒဏ်ရာ ရခါရေ လူတိထဲက တစ်ယောက်စွာ ဆေးကုသမှု ခံယူနေစဉ် ဆုံးပါးလာပါရေ။ တောင်ကုတ်မှာ ဆိုင်ကယ် တိုက်မှု ဖြစ်လို့ အမျိုးသား နှစ်ယောက် ဒဏ်ရာ ရလာပါရေ။ ကို ထွန်းစံ အပေါ်သို့ ရောက်ဟိနေရေ ပြည်ပ သတင်းတိကို လည်း တစ်ခါလောက် ပြောပြ ပေးပါ။ ဟုတ်ပါရေ မ မျိုးမြင့်။ ဒေနေ့ ညစဉ်ဘက် မှာ နားထောင်ကြရဖို့ ပြည်ပ သတင်းတိကတော့ခါ ကလေးလွှီ ခရိုင်တွင်း စစ်ကော်မရှင် လေကြောင်း တိုက်ခိုက်လို့ ဒေသခံ တစ်ယောက် သေဆုံးပြီးကေ နှစ်ယောက် ဒဏ်ရာ ရခါရပါရေ။ ပါကစ္စတန်နှင့် အာဖဂန်နစ္စတန်တို့ 48 နာရီကြာ ယာယီ အပစ်အခတ် ရပ်စဲရေး သတင်းတိ အပါအဝင် နောက်ဆုံး ရထားရေ အားကစား သတင်းတိကို နားထောင်ကြရဖို့ ဖြစ်ပါရေ။ ဟုတ်ပါရေ။ ဒေနေ့ ညစဉ်ဘက် နားထောင်ကြရဖို့ ပြည်တွင်း သတင်းတိ ကတော့ခါ အာရက္ခတပ်တော်နှင့် စကမ နယ်မြေ လေးခု ထက်မနည်းမှာ တိုက်ပွဲ ဖြစ်ပွား နေပါရေ။ လမ်းဟိမှာ အာရက္ခတပ်တော် AA နှင့် ဖက်ဆစ် အကြမ်းဖက် စစ်ကော်မရှင် တပ်တို့ နယ်မြေ လေး ခု ထက်မနည်းမှာ တိုက်ပွဲ ဖြစ်ပွား နေရေလို့ အာရက္ခတပ်တော် AA ထုတ်ပြန်ချက်နှင့် ဒေသ စစ်ရေး သတင်းရင်းမြစ် တိ ပြောကြားချက် အရ သိရပါရေ။ အထူးသဖြင့် အာရက္ခ ပခုက္ကူတိုင်း အစပ်၊ အာရက္ခ မကွေးတိုင်း အစပ်၊ အာရက္ခ ဧရာဝတီတိုင်း အစပ် တို့ အပြင် အာရက္ခ ဒေသ စစ်တွေ၊ ကျောက်ဖြူ တို့မှာ လည်း တိုက်ပွဲတိ ဆက် ဖြစ် နေပြီးကေ ရန်သူ ထိုးစစ် တိကို အာရက္ခတပ်တော်က အကောင်းဆုံး ခံစစ် တိနှင့် တတူ တန်ပြန် ထိုးစစ် တိ နှင့် ဟန်ချက်ညီ ဆောင်ရွက် နေရေလို့ သိရပါရေ။ အောက်တိုဘာ 14 ရက်နေ့ မှာ ပခုက္ကူတိုင်း ပန်းတော မြို့နယ် ပန်းကန်ကွေ့ ရွာ တောင်ဘက် 9 ကီလိုမီတာ အကွာအဝေးဟိ စကမ ၏ 6 သုံးလုံး ပွဲကုန်း ကို အာရက္ခတပ်တော်က စတင် ထိုးစစ် တိုက်ခိုက် ခါစဉ်မှာ 3 နာရီ ခန့် အကြာ သုံး ဖက် သုံး တန်က ထိုးစစ် ဆင် တိုက်ခိုက်မှု အပြီးမှာ ယင်း စခန်း ကို သိမ်းပိုက် ရရှိ ခါရေလို့ အာရက္ခတပ်တော် ၏ အောက်တိုဘာ 16 ရက်နေ့ ထုတ်ပြန်ချက် မှာ ဖော်ပြ ပါ ဟိ ပါရေ။ ဒေ ရက်ပိုင်း အတွင်း အာရက္ခ မကွေးတိုင်း အစပ်ဟိ စကမ ၏ နရီကန် ဗျူဟာကုန်း ကို အပြီးသတ် သိမ်းပိုက် ပြီးစီး ဖို့ အတွက် စကေတဗွေ ရာ ကျန် ဟိ နေရေ လက်ကျန် နေရာ ရှေ့ တချို့ ကို အာရက္ခတပ်တော်က ထိုးစစ် ဆင် တိုက်ခိုက် နေရေပိုင် ကစဉ် ကလျား ထွက်ပြေး နေခဲ့တေ ရန်သူ တိ နှင့် လည်း နေရာ တချို့ မှာ တိုက်ပွဲ တိ ဆက် ဖြစ် နေရေလို့ အာရက္ခတပ်တော် AA က ဆိုပါရေ။ ယင်း နောက် အောက်တိုဘာ 15 ရက်နေ့ နေခင်း 3 နာရီ 55 မိနစ် မှာ လည်း ဧရာဝတီတိုင်း ရီးကဲ မြို့နယ် စက်စက် ယို ရွာ အနား မှာ အာရက္ခတပ်တော်နှင့် စကမ တပ်တို့ ထိတွေ့ တိုက်ပွဲ ဖြစ်ပွား ခါရေလို့ အာရက္ခတပ်တော်က ပြောပါရေ။ ယင်း အပြင် အာရက္ခ ဒေသ စစ်တွေ မြို့ အနား မှာ လည်း အာရက္ခတပ်တော် နှင့် စကမ တို့ လက်နက်ကြီး ဒရုန်း တိ နှင့် အပြန်အလှန် တိုက်ခိုက်မှု တိ စွာ ဒေ ရက်ပိုင်း အတွင်း ပိုလို့ ပြင်းထန် လာရေလို့ ဆိုပါရေ။ ယင်း အတူ စကမ ဖက်က ထိုးစစ် ဆင် လာ ရေ အတွက် ကျောက်ဖြူ မြို့ နယ် မှာ လည်း အာရက္ခတပ်တော် နှင့် စကမ တပ်တို့ တိုက်ပွဲ ဖြစ်ပွား နေရေလို့ ဒေသ စစ်ရေး သတင်းရင်းမြစ် တိက ပြောပါရေ။ ဖက်ဆစ် အကြမ်းဖက် စစ်ကော်မရှင် တပ် စွာ သူတို့ လက်လွှတ် ဆုံးရှုံး ခါရေ စခန်း တိ တပ်ရင်း ဌာနချုပ်၊ တပ်မ ဌာနချုပ် တိ အပါအဝင် မြို့ အချို့ ကို ပြန်လည် သိမ်းပိုက် ရယူ ဖို့ ကြိုးစား နေရေပိုင် နောက်ထပ် စခန်း တိ ကို ထပ်လို့ လက်လွှတ် မဆုံးရှုံး စေ ဖို့ အတွက် ထိုးစစ် ခံစစ် တိ ကို မြန်မာ နိုင်ငံ နေရာ အနှံ့ အပြား မှာ ဆောင်ရွက် နေရေ အတွက် အာရက္ခတပ်တော် နှင့် ဖက်ဆစ် အကြမ်းဖက် စစ်ကော်မရှင် အကြား မှာ နှစ်ဖက် ရင်ဆိုင် ထားရေ နေရာ တိ မှာ တိုက်ပွဲ တိ နေ့တိုင်း နီးပါး ဆက်လက် ပြင်းထန် နေရေလို့ သိရပါရေ။ ဆက်လက် ပြီးကေ မောင်တော မှာ စစ်ကျန် ဗုံးသီး တစ်လုံး ပေါက်ကွဲမှု ဖြစ်စဉ် အတွင်း ဒဏ်ရာ ရလာ ရေ လူတိ ထဲက တစ်ယောက် စွာ ဆေးကုသမှု ခံယူ နေရင်း နှင့် ဆုံးပါး လာပါရေ။ မောင်တော မြို့ မှာ စစ်ကျန် ဗုံးသီး တစ်လုံး ပေါက်ကွဲ လို့ ဒဏ်ရာ ရလာ ခါရေ လူတိ ထဲက တစ်ယောက် စွာ ဆေးကုသမှု ခံယူ နေစဉ် မှာ ဒေနေ့ အောက်တိုဘာ 16 ရက်နေ့ မွန်းတည့် ပိုင်း မှာ ဆုံးပါး လာ ရေလို့ မိသားစု ဝင် တိ က ပြောပါရေ။ ဆေးကုသမှု ခံယူ နေစဉ် ဆုံးပါး လာ ခါရေ လူ ကတော့ ခါ မောင်တော မြို့ ဦးစိုးတန်း ရပ်ကွက် က ကို မောင်ကြီး 19 နှစ် ဖြစ်ပါရေ။ အောက်တိုဘာ 15 ရက်နေ့ နေခင်း 2 နာရီခွဲ က ကို မောင်ကြီး အပါအဝင် သူငယ်ချင်း သုံး ယောက် စွာ ကွမ်းတစ်လမ်း နှင့် ဦးစိုးတန်း ရပ်ကွက် အက ရာမောင် မြစ်ကမ်း မှာ ငါးရှာ နေစဉ် စစ်ကျန် ဗုံးသီး တစ်လုံး ကို ကောက်ရ ခါ လို့ အိမ်သို့ ယူလာ ပနာ မောင် ညီညီ ဇော် က ထုကြဲ ခါရာ ပေါက်ကွဲ မှု ဖြစ် ခါ လို့ မောင် ညီညီ ဇော် မှာ ခန္ဓာ ကိုယ် အနှံ့ ဒဏ်ရာ ပြင်းပြင်းထန်ထန် ရ လာ ရေ အတွက် ဆေးရုံ သို့ ပို့ဆောင် ရေ အချိန် လမ်း မှာ ဆုံးပါး လာ ခါပါရေ။ ယင်း အပြင် အနား မှာ ဟိရေ မောင် ထွန်းထွန်း မောင်၊ ကို မောင်ကြီး နှင့် ကို မောင်ကြီး ၏ အမိ ဖြစ်သူ ဒေါ် သိန်းရှည် တို့ မှာ လည်း ဗုံးစ တိ ထိမှန် လာ ခါ လို့ ဒဏ်ရာ အသီးသီး ရရှိ လာ ခါ ပနာ အရေးပေါ် ဆေးကုသမှု ခံယူ နေစဉ် ကို မောင်ကြီး စွာ ဒေနေ့ အောက်တိုဘာ 16 ရက်နေ့ မွန်းတည့် 10 နာရီ ကျော် လောက် မှာ ဆုံးပါး လာ ရေလို့ မိသားစု ဝင် တစ်ယောက် က ပြောပါရေ။ တစ်ဖက် မှာ လည်း အာရက္ခ ပြည်သူ့ တော်လှန်ရေး အစိုးရ နှင့် အာရက္ခ ဒေသ အတွင်း မိုင်း နှင့် စစ်ကျန် လက်နက် အန္တရာယ် ပညာပေး ဟောပြောပွဲ တိ၊ မိုင်း အန္တရာယ် ဆိုင်ရာ သတိပေး ဆိုင်းဘုတ် တိ၊ မိုင်း အန္တရာယ် ဆိုင်ရာ အသိ ပညာပေး လက်ကမ်း စာစောင် တိ ဖြန့်ဝေ စွာ တိ နှင့် မိုင်း ရှင်းလင်း ရေး လုပ်ငန်း တိကို ဆက်တိုက် လုပ်ဆောင် လို့ ဟိ နေပါရေ။ အရာ တစ်ပုဒ် ကတော့ ခါ တောင်ကုတ်မှာ ဆိုင်ကယ် တိုက်မှု ဖြစ်လို့ အမျိုးသား နှစ်ယောက် ဒဏ်ရာ ရလာပါရေ။ တောင်ကုတ်မှာ ဒေနေ့ အောက်တိုဘာ 16 ရက်နေ့ နီခင်းအချိန်လောက်က ဆိုင်ကယ်တိတ်ဗုံးပြိုလို့ အမျိုးသားနှစ်ယောက် ထိခိုက်ဒဏ်ရာရဟိုင်ခါရေလို့ ဒေသခံတိက Arakan Princess Media ကို ပြောပါရေ။ ဆိုင်ကယ်တိတ်ဗုံးကြောင့် ဒဏ်ရာရလာရေ လူတိကတော့ခါ တောင်ကုတ်မြို့နယ် တင်းမရွာက ဦးပုရေ 60 နှစ်နဲ့ ချိုချောင်းရွာက ရှိန်မြင့်အောင် 16 နှစ် ဖြစ်ပါရေ။ ဒေနေ့ အောက်တိုဘာ 16 ရက်နေ့ နီခင်း 11 နာရီအချိန်လောက်က ဦးပုရေနဲ့ ကိုကျော်သက်ခိုင်ပါ တောင်ကုတ်-သံတွဲကားလမ်းအတွင်း ဆိုင်ကယ်တစ်စီးနဲ့ တောင်ကုတ်မြို့ကို မောင်းနှင်လာစဉ် သမာဓိဓာတ်ဆီဆိုင်အနားက ဂေါက်ကွင်းအရောက်မှာ တစ်ဖက်က ယားလမ်းအတိုင်း မောင်းလာရေ ရှိန်မြင့်အောင်ဆိုင်ကယ်နဲ့ ဝင်တိုက်မိခစားလို့ ဒေသခံတိက ဆိုပါရေ။ ယင်းယာဉ်တိုက်မှုကြောင့် ဦးပုရေမှာ ဘယ်ဖက်မျက်ခုံးနဲ့ ညာဖက်မျက်ခုံးမှာ ပြင်းထန်ဒဏ်ရာရလာရေပိုင် ရှိန်မြင့်အောင်မှာလည်း ညာဖက်မျက်ခုံးနဲ့ ဘယ်ဖက်မျက်ခုံးမှာ ဒဏ်ရာရလာရေလို့ သိရပါရေ။ လက်ရှိ ဒဏ်ရာရလာရေ ဦးပုရေနဲ့ ရှိန်မြင့်အောင်တို့မှာ ဆေးကုသမှုခံယူနေရေလို့ သိရပါရေ။ ပြီးခါရေ အောက်တိုဘာ 9 ရက်နေ့ ညအချိန်လောက်ကလည်း တောင်ကုတ်မြို့မှာ ဆိုင်ကယ်တိတ်ဗုံးပြိုလို့ အမျိုးသမီးတစ်ယောက် ခြေထောက်တစ်ဖက် ကျိုးလောက်ခါပါသေးရေ။ ဟုတ်ပါရေ မမျိုးမရိုင်း ပြေပါသတင်းတိထဲက အရင်ဦးဆုံးတစ်ပုဒ်အနေနဲ့ ကလေးလွိုင်ထူခရိုင်တွင်း စစ်ကော်မရှင် လီကျုတ်တိုက်ခိုက်လို့ ဒေသခံတစ်ယောက် သေဆုံးပြီးကေ နှစ်ယောက် ဒဏ်ရာရဟိုင်ခါရပါရေ။ KNU ကရင်အမျိုးသားအစည်းအရုံး ကောသူလေးအုပ်ချုပ်နယ်မြေ ကလေးလွိုင်ထူခရိုင် စောထီးမြို့နယ်အတွင်း အကြမ်းဖက်စစ်ကော်မရှင်တပ်က လီကျုတ်တိုက်ခိုက်မှုတိ ပြုလုပ်ခလို့ ဒေသခံအရပ်သားပြည်သူတစ်ယောက် သေဆုံးခပြီးကေ နှစ်ယောက် ထိခိုက်ဒဏ်ရာရဟိုင်ခါရေလို့ ကရင်အမျိုးသားအစည်းအရုံး KNU က အောက်တိုဘာလ 15 ရက်နေ့မှာ သတင်းထုတ်ပြန်ပါရေ။ ထုတ်ပြန်ချက်အတွင်း အောက်တိုဘာလ 8 ရက်နေ့ မိုးခေါင် 10 နာရီ မိနစ် 20 နဲ့ ညစာ 3 နာရီကျော်လောက်အချိန်တို့မှာ စစ်ကော်မရှင်တပ်က စောထီးမြို့နယ်အတွင်းရှိ ကွန်တလာဂရီ၊ ညောင်ပင်ဂရီ၊ သက်ကယ်ကုန်းရွာတို့ အနားတစ်ဝိုက်မှာ ဂျက်ဖိုက်တာနဲ့ တိုက်ခိုက်မှု 12 ကြိမ်အတွင်း ပေါင် 500 ဗုံး 24 လုံး ကြဲချတိုက်ခိုက်ခါရေလို့ ဖော်ပြထားစွာပါ။ ယင်းလီကျုတ်တိုက်ခိုက်မှုကြောင့် ကွန်တလာဂရီရွာက မခင်စံပယ်ဦး 18 နှစ်မှာ သေဆုံးခါရပြီးကေ နောက်ထပ်နှစ်ယောက်မှာလည်း ပြင်းထန်စွာ ထိခိုက်ဒဏ်ရာရဟိုင်ခါစွာနဲ့အတူ လူနေအိမ်နှစ်လုံးမှာလည်း ထိခိုက်ပျက်စီးခါရေလို့ ဆိုပါရေ။ ယင်းအတူ ညောင်ပင်ဂရီရွာ ဘုန်းကြီးကျောင်းတစ်ကျောင်း၊ မင်္ဂလာကုန်းရွာက ဘုန်းကြီးကျောင်းတစ်ကျောင်းနဲ့ သက်ကယ်ကုန်းရွာက စာသင်ကျောင်းတစ်ကျောင်းတို့မှာလည်း ထိခိုက်ပျက်စီးခါရေလို့ သိရပါရေ။ အကြမ်းဖက်စစ်ကော်မရှင်တပ်စွာ လက်ရှိမှာ အာဏာဆက်လက်တည်မြဲနိုင်ရေးအတွက် သူတို့အုပ်ချုပ်ရာနယ်မြေတိမှာ အတုအယောင်ရွေးကောက်ပွဲကို အတင်းအဓမ္မပြုလုပ်ဖို့ အထူးကြိုးပမ်းလို့ ဟိနေပြီးကေ သူတို့လက်လွှတ်ဆုံးရှုံးခါရရေ နယ်မြေတွင်းရှိ ပြည်သူလူထုတို့ကို အကြောက်တရား ဖြစ်ပေါ်စေဖို့ ရည်ရွယ်ချက်ဟိုင် လီကျုတ်ကနေ ဗုံးကြဲတိုက်ခိုက်မှုတိကို ပြုလုပ်လို့ ဟိနေ ပါကစ္စတန်နဲ့ အာဖဂန်နစ္စတန်တို့ 48 နာရီကြာ ယာယီအပစ်အခတ် ရပ်စဲလိုက်ပါရေ။ လက်ရှိ နယ်စပ်တိုက်ပွဲတိ ဖြစ်ပွားနေရေ ပါကစ္စတန်နဲ့ အာဖဂန်နစ္စတန်တို့ကြား 48 နာရီ 2 ရက်ကြာ ယာယီအပစ်အခတ် ရပ်စဲလိုက်တယ်လို့ အောက်တိုဘာလ 15 ရက်နေ့မှာ ပါကစ္စတန်ဖက်က AFP သတင်းကို အတည်ပြုပါရေ။ အပစ်အခတ်ရပ်စဲရေးစွာ အောက်တိုဘာလ 15 ရက်နေ့ ဒေသစံတော်ချိန် ညစာ 6 နာရီကနေ လာဖို့ 48 နာရီကြာတိ ဖြစ်တယ်လို့ ဆိုပါရေ။ အောက်တိုဘာ 11 ရက်နေ့ကပါ ပါကစ္စတန်နဲ့ အာဖဂန်နစ္စတန်တို့ကြား နယ်စပ်မျဉ်းတစ်လျှောက်မှာ တိုက်ပွဲတိ ပြင်းပြင်းထန်ထန် ဖြစ်ပွားနေကြစွာပါ။ တိုက်ပွဲတိအတွင်း ပါကစ္စတန်စစ်သား 58 ယောက် သေဆုံးခါပြီးကေ 30 ယောက် ထိခိုက်ဒဏ်ရာရဟိုင်ခါပနာ ပါကစ္စတန်စစ်စခန်း 25 ခုကို သိမ်းပိုက်နိုင်ခါရေလို့ အောက်တိုဘာလ 13 ရက်နေ့မှာ အာဖဂန်တာလီဘန်အစိုးရက ပြောဆိုထားပါရေ။ ယင်းပ ပါကစ္စတန်ဖက်ကတို့ခါ တာလီဘန် အကျအဆုံးများပြီးကေ 19 ယောက်ကို အရှင်ဖမ်းမိထားပနာ အာဖဂန်စစ်စခန်း 19 ခုကို သိမ်းပိုက်နိုင်ခါရေလို့ ပြောဆိုထားပါရေ။ ပါကစ္စတန်ကို တိုက်ခိုက်နေရေ TTP အစ္စလာမ်မတ်တော်လှန်ရေးအဖွဲ့ကို အာဖဂန်ဖက်က ထောက်ပံ့ပေးထားကြောင်း ပါကစ္စတန်အစိုးရက အပြစ်တင်ထားပြီးကေ နှစ်နိုင်ငံကြား ပဋိပက္ခ ဖြစ်ပွားနေကြစွာလည်း ဖြစ်ပါရေ။ ဟုတ်ပါရေ ကိုထွန်းစံအောင် မလေး အားကစားသတင်းတိဖက်ကို အလှည့်ပေးခဲ့ပါမယ်။ လီယွန်ကို ဘာစီလိုနာ သက်တမ်းတိုးစာချုပ်သစ် ချုပ်ဆိုလိုက်ပါရေ။ လာလီဂါကလပ် ဘာစီလိုနာအသင်းစွာ အသင်း၏ ကွင်းလယ်ကစားသမား လီယွန်ကို 2029 ခုနှစ်အထိ သက်တမ်းတိုးစာချုပ်သစ် ချုပ်ဆိုလိုက်တယ်လို့ အောက်တိုဘာ 15 ရက်နေ့က အသင်း၏ ဝက်ဘ်ဆိုက်မှာ ဖော်ပြပါရေ။ ဘာစီလိုနာအနေနဲ့ အသင်း၏ နယ်သာလန်လက်ရီစွန် ဖရန်ကီဒီယွန်ကို 2029 ဇွန်လကုန်ထိ 4 နှစ်စာချုပ်သစ် ချုပ်ဆိုလိုက်စွာပါ။ ဘာစီလိုနာအတွက် ကစားဖို့ အမြဲတမ်း အိပ်မက်မက်ခပါရေ။ ဒေအိပ်မက်ကို နောက်ထပ် နှစ်ပေါင်းများစွာ ဆက်လုပ်ချင်ပါရေ။ နည်းပြ ဟန်စီဖလစ်နဲ့ ဆက်ဆံရေးက ပထမအခိုက်အတန့်ကမှ ကောင်းမွန်ခပါရေ။ ကျွန်တော့်ကို အမြဲတမ်း ယုံကြည်ရေလို့ ပြောပနာ စာချုပ်သစ် ချုပ်ဆိုခစွာကို ပြသခပါရေလို့ ဒီယွန်က ကြေညာချက်မှာ မီဒီယာတိကို ပြောကြားခပါရေ။ အသက် 28 နှစ်အရွယ် ဒီယွန်အနေနဲ့ 2019 ခုနှစ်မှာ အေဂျက်စ်ကနေ ယူရို 75 သန်းနဲ့ ဘာစီလိုနာသို့ ရောက်ရှိလာပနာ အသင်းအတွက် ပြိုင်ပွဲစုံ 268 ပွဲမှာ 19 ဂိုး သွင်းယူပြီးကေ 24 ဂိုး ဖန်တီးမှု ပြုလုပ်ခရေလို့ မှတ်တမ်းတိအရ သိရှိရပါရေ။ ဟုတ်ပါရေ ခုတစ်ခါမှာတော့ခါ ကမ္ဘာ့ဖလား ကျင်းပဖို့ မြို့တိ ဘေးကင်းလုံခြုံရေးစွာ အစိုးရတာဝန် ဖြစ်တယ်လို့ ဖီဖာ ထုတ်ပြန်လိုက်ပါရေ။ 2016 ကမ္ဘာ့ဖလားပြိုင်ပွဲကို လက်ခံကျင်းပဖို့ မြို့သစ် ဖိကောင်း လုံခြုံရေးနှင့် လုံခြုံရေးဆိုင်ရာ ကိစ္စရပ်တိစွာ ကျင်းပရေ နိုင်ငံ၏ အစိုးရတာဝန် ဖြစ်တယ်လို့ ကမ္ဘာ့ဘောလုံးအဖွဲ့ချုပ် FIFA က ဒီနံၣ် အောက်တိုဘာလ 16 ရက်နေ့ မိုးခေါင်မှာ ထုတ်ပြန်လိုက်ပါရေ။ ဒေထုတ်ပြန်ချက်စွာ အမေရိကန်သမ္မတ ဒေါ်နယ်ထရမ့်က အိမ်ရှင်မြို့သစ်၏ လုံခြုံရေးကို စိုးရိမ်ကြောင်း ထုတ်ဖော်ပြောကြားပြီးနောက် ယခုပင် FIFA ဘက်က တရားဝင် ထုတ်ပြန်ခစွာ ဖိကောင်း လုံခြုံရေးနှင့် လုံခြုံရေးကိစ္စရပ်တိစွာ ကမ္ဘာတဝန်း၏ FIFA ပွဲစဉ်တိ အားလုံးအတွက် ထိပ်တန်းဦးစားပေး ဖြစ်ပါရေ။ ယကလည်း လုံခြုံရေးနှင့် ပတ်သက်သည့် ကိစ္စရပ်တိစွာ အစိုးရ၏ တာဝန်ဖြစ်ပြီးကေ အစိုးရကယ ပြည်သူ ဖိကောင်း လုံခြုံရေးအတွက် အကောင်းဆုံးဖြစ်ဖို့ရာကို ဆုံးဖြတ်ဖို့လို့ FIFA ပြောရေးဆိုခွင့်ရှိသူက ပြောဆိုထားစွာပါ။ 2016 ကမ္ဘာ့ဖလားပြိုင်ပွဲကို အမေရိကန်၊ ကနေဒါ၊ မက္ကဆီကို သုံးနိုင်ငံတို့က ပူးတွဲအိမ်ရှင်အဖြစ် လက်ခံကျင်းပလာဖို့ ဖြစ်ပြီးကေ ပွဲစဉ်တိကိုတော့ခ အမေရိကန်နိုင်ငံက မြို့ 11 မြို့၊ မက္ကဆီကိုနိုင်ငံက မြို့သုံးမြို့နှင့် ကနေဒါနိုင်ငံတို့က မြို့နှစ်မြို့တို့မှာ လက်ခံကျင်းပဖို့ စီစဉ်ထားစွာပါ။ လာဖို့ 2026 ဇွန်လမှာ ကမ္ဘာ့ဖလားပြိုင်ပွဲကို စတင်ကျင်းပလာဖို့ ဖြစ်ပြီးကေ ကမ္ဘာ့ပြိုင်ပွဲသမိုင်းမှာ ပထမဆုံးအကြိမ်အဖြစ် အသင်း 48 သင်းထိ တိုးချဲ့ကျင်းပလာဖို့ စီစဉ်ထားစွာပါ။ ဟုတ်ပါတယ်၊ ဒီနေ့ညစာဘက်အတွက် သတင်းအစီအစဉ်တိကတော့ခ ဒီလောက်ပါပဲ။ ကျွန်တော်တို့ Arakan Princess Media ကနေ ထုတ်လွှင့်ပေးနေတဲ့ သတင်းအစီအစဉ်တိကို Facebook page, website, YouTube နဲ့ Telegram channel တို့မှာ ဝင်ရောက်ဖတ်ရှု နားထောင်နိုင်ပြီးကေ Arakan Princess Media application ကို Google Play Store မှာ download လုပ်ပြီး နားထောင်နိုင်ပါတယ်။ အာရက္ခ ပြည်သူပြည်သား မိတ်ဖက် ညီအစ်ကိုမောင်နှမအပေါင်းတို့၊ ကျန်းမာရောလည်း စိတ်ဘဝတိ အေးချမ်းပြီးကေ သာယာလှပရေ အာရက္ခနိုင်ငံတော်ကြီးကို အမြန်ဆုံး ပိုင်ဆိုင်နိုင်ကြပါစေကြောင်း အကျွန်ုပ် Arakan Princess Media ညီအစ်ကိုမောင်နှမတို့က ဆုတောင်းမေတ္တာပို့သပေးလိုက်ပါရေ။ စောင့်မျှော်အားပေး နားထောင်ပေးခဲ့တဲ့အတွက်လည်း ကျေးဇူးအများကြီးတင်ပါတယ်။